ໄປ ສະຫວັດດີຄັບ ມາເຮັດຫຍັງມື້ນີ້? ມາສົ່ງເງິນໃຫ້ເມຍຄັບ. ເອົາ ບັດທີນີ້ດຽວສອນພໍ່ແມ່ພີ່ນ້ອງເຮົາແດ່ນະຄັບ ວ່າສົ່ງຈັ່ງໃດ. ມາບິນ ມື້ນີ້ກໍເຮົາຢູ່ໄອ້ທະນາຄານນະຄັບ ຢູໂຈນະຄັບ ຢູໂຈ ຢູໂຈ ຢູໂຈກິງໂກນະຄັບ. ເຂົ້າແອັບເຂົ້າມາແລ້ວປຸບ ໂອເຄ ບັດທີນີ້ ຈະໄປຕໍ່ບັດນີ້ຄັບ ກົດປຸ່ມໂອນເງິນ ໂອນເງິນ. ແລ້ວເລືອກອັນນີ້ໄວ້ ໂອເຄ ຄັບ ແລ້ວກໍໃສ່ຈຳນວນເງິນບັດທີນີ້ ຊິໂອນເທົ່າໃດ? ໃສ່ ນີ້ບໍ່? ເອີ ຕົງນັ້ນລະ 13 ໃບຫ້າເລີຍດີກວ່າ. ເອົາ ແລ້ວແຕ່ມັກ ນີ້ ເງິນຫຼາຍກໍສົ່ງຫຼາຍ ປ້າດ ສົ່ງຫຼາຍແທ້ວ່າ. ອໍ ນີ້ ນີ້ ເອົາ ບັດນີ້ເລືອກໃຊ້ເອົາ ຄູປອງໃບໃດກໍໄດ້ ຟຣີຄ່າທຳນຽມການໂອນ. ມັນຍັງຂຶ້ນວ່າລໍຊຳລະເງິນ. ດຽວ ໂອນ ເອົາ ມຶງໄປເບິ່ງໃນອີເມວມຶງພຸ້ນນະ. ແຕະປຶບ ແຕະຕົງນີ້ແລ້ວແມ່ນບໍ່? ຟຣີຄ່າທຳນຽມການໂອນຮຽບຮ້ອຍ. ບັດທີນີ້ກໍເລື່ອນຂຶ້ນໄປ. ເອົາ ເລື່ອນຂຶ້ນໄປ ດຽວຊິບອກ. ບັດທີນີ້ກົດປຸ່ມຍອມຮັບ ປະຕິເສດຂໍ້ຕົກລົງ. ກົດ ເອີ ກົດຖັດໄປ ເງິນໄທ 30,000. ໂອ້ ເລືອກອັນນີ້ກ່ອນນີ້ ຊິສົ່ງໄປໃຫ້ເມຍບໍ ຫຼືຫຍັງ ການໃຊ້ໜີ້ ໃຊ້ໜີ້ຊຳລົງຊຳລະອີ່ຫຍັງ ເງິນກູ້ເງິນຢືມ ເລືອກເອົາອັນໃດອັນໜຶ່ງ. ໃຫ້ຄ່າ ເອີ ຫຍັງຕໍ່ບັດນີ້? ແລ້ວກໍກົດຖັດໄປບັດທີນີ້ ປັບ ມອໜ້ານີ້ແລ້ວ ຄັກຄຸນິງກ່ອນ ປຶບ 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 ຄ່າສົ່ງຟຣີ. ໂອເຄ ບັດທີນີ້ກໍກົດປຸ່ມຝາກເງິນຕອນນີ້ ປຶບ. ບັດທີນີ້ກົດ ເຮົາຢູ່ອັນນີ້ ເຮົາບໍ່ຕ້ອງໄປໄອ້ລາວສັນມິນິສະຕັອບ ບໍ່? ອັນນີ້ເຂົາຊິໄປຄອມພານີແມ່ນບໍ່? ເສຍ 480 ເຢນ. ເຮົາເລືອກຕົງນີ້ ເພອີຊີ ເພອີຊີ. ໂອເຄ ແລ້ວກົດຢືນຢັນການຝາກ ຢືນຢັນການຈ່າຍເງິນ. ເອີ ຢືນຢັນການຈ່າຍເງິນ ເຮົາໃສ່ລະຫັດທຸລະກຳ. ເອົາ ໃສ່ ວາງເລີຍມຶງ ກັອບປີ້ ວາງເອົາ. ເອີ ວາງ ເອົາບາດນີ້ ຖືກຕ້ອງ. ໂອເຄ ນີ້ ວ້າ ຮຽບຮ້ອຍ ໂຍຄາຕະ ໄປທີນີ້ ແຕ່ດຽວມາເບິ່ງກ່ອນ ນີ້ຄັບ ມັນຊິໄດ້ເປັນເລກອັນນີ້ອອກມາ ເປັນເລກໄອ້ທຸລະກຳຕົງນີ້ນະຄັບ ກໍເອົາໄປຈ່າຍຢູ່ຂ້າງໃນ. ໄປເຮົາບັດທີນີ້ ໄປຈ່າຍຢູ່ຕູ້. ຖ້າພໍ່ໜຸ່ມໜ້າລໍກັນເຂົ້າ ລໍສູ້ເຈົ້າຢູ່ບໍ່? ໂອ້ຍ ສອງຄົນຕອນນີ້ ລໍກໍບໍ່ສູ້ເຮົາແລ້ວນ້ອງເອີຍ ເຮົາກໍລໍເນາະ ລໍແຕ່ບໍ່ມີສະໝອງໝົດ. ກໍລໍຢູ່ ສະໝອງກໍມີຢູ່ ບໍ່ແມ່ນ ແຕ່ບໍ່ແມ່ນກູ ບໍ່ແມ່ນກູ ບໍ່ແມ່ນວ່າບໍ່ມີ ມີ ແຕ່ວ່າຫັ້ນບໍ່ຫຼາຍນະ. ບໍ່ແມ່ນກູແລ້ວນັ້ນນະ ຜູ້ໃດ? ໂອ້ຍ ອີ່ຖືກໃຈຄັກ. ແລ້ວບາດທີນີ້ ເອົາ ຈັ່ງໃດຕໍ່? ບໍ່ເຄີຍ ບາດທີນີ້ ພໍມາຮອດນີ້ ໃສ່ບັດກ່ອນ ຢອດບັດເຂົ້າໄປກ່ອນ. ນີ້ ຢອດບັດ. ບາດທີນີ້ ກົດປຸ່ມນີ້ເດີນີ້ ເພອີຊີ ເຫັນບໍ່ນີ້? ເອີ ເອົາ ເອີ ໄດ້ຄືກັນ ເອົາມືຈິ້ມກໍໄດ້. ໂອເຄ ບໍ່ ທີ່ຈິງກົດນີ້ ບາດທີນີ້ກົດປຸ່ມນີ້. ໂອເຄ ບາດນີ້ເອົາລະຫັດນີ້ ເຫັນບໍ່ນີ້? ລະຫັດທີ່ເຮົາໄດ້ 1284 ນີ້ ບໍ່? ເລີ່ມແລກເລີຍ ໄລ່ແຕ່ໂຕແລກນີ້ ເຫັນບໍ່? 58021 58021. ບາດທີນີ້ກົດຄາຄຸນິງ ປຸ່ມຄາຄຸນິງຢູ່ໃສ? ໃສລະ? ນີ້ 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 ເອີ ອັນນີ້ ອັນທີສອງ ເລກທີສອງຍາວໆ 33455686710. ເອົາ ພໍກົດເສັດແລ້ວ ຕວດສອບເບິ່ງ ຖືກຕ້ອງບໍ່? ຖືກຕ້ອງ. ເອີ ແລ້ວກໍອັນທີສາມ 1284. ໂອເຄ ຮຽບຮ້ອຍ ກົດຄາຄຸນິງໄວ້ທີນີ້ ຄາຄຸນິງ. ແລ້ວກໍກົດຄາຄຸນິງອີກເທື່ອໜຶ່ງ. ລໍທີນີ້ ຕວດສອບເບິ່ງດູ ມັນຊື່ຂອງບໍ່ນີ້? ແມ່ນ ທອງບຸດ. ເອີ ແລ້ວທີນີ້ກົດປຸ່ມຄາຄຸນິງອີກ. ຖືກຕ້ອງບໍ່? ດຽວ 13 ໃບ 5 ເຊັນ ກັບຄ່າທຳນຽມ 100 ດຽວ. ເອີ ໂອເຄ ຕ້ອງກົດຄາຄຸນິງອີກເທື່ອໜຶ່ງ ໃສ່ລະຫັດຜ່ານມາທີນີ້. ນີ້ລະ ຮຽບຮ້ອຍໄປທີນີ້ ເສັດສັບເປັນທີ່ຮຽບຮ້ອຍນະຄັບຜົມ. ກົດຄາຄຸນິງອີກ. ເອີ ຂຶ້ນບັດ ດຽວກົດເງິນກ່ອນ. ເອົາ ບາດທີນີ້ ເຮົາມາຖ້າເບິ່ງນະຄັບວ່າ ເນີ້ຍ ຕອນນີ້ເວລາຈັກໂມງ? ເວລາຈັກໂມງ? ເບິ່ງດູ ເວລາຈັກໂມງ? 6 ໂມງເຄິ່ງ. 6 ໂມງເຄິ່ງ. ເອົາ ມາເບິ່ງວ່າເງິນຊິເຂົ້າຕອນຈັກໂມງນະຄັບ. ມາລຸ້ນພ້ອມກັນເລີຍວ່າເງິນຊິເຂົ້າຈັກໂມງ. ເງິນເຂົ້າໄປອ້ວນ? ເຂົ້າແລ້ວ. ປະມານຈັກນາທີຂອງມຶງ? ປະມານ 5 ນາທີໄປ. ໂອ້ ດ່ວນຄັກ. ເອົາ ນີ້ ເຂົາເບິ່ງຂອງໃໝ່ໆນີ້. ບໍ່ ບັນຊີເມຍ. ເອີ ບໍ່ ມັນຊິສົ່ງໃນອັນອີເມວຢູ່ ມັນຊິສົ່ງມາບອກນີ້ ອີເມວບອກ. ຖ້າສົ່ງອີເມວມາຄືເງິນເຂົ້າຮຽບຮ້ອຍ. ໂອເຄ ນະຄັບ. ດຽວຖ້າເບິ່ງໄປນຳກັນນີ້ແຫຼະວ່າ ຊິເຂົ້າເວລາໃດນະ ເຈົ້າຊິຫາວ່າຂີ້ໂມ້ຂີ້ຄຸຍອີກ. ຫາລາງຄົນກໍຢ້ານເນາະ. ເອີ ຂີ້ໝູຂີ້ໝາຂີ້ໄກ່ກໍຢຽບມາເບິດແລ້ວ. ເຫຼືອຫຍັງຍັງບໍ່ຢຽບ. ຂີ້ຄຸຍ. ຄຳເວົ້າກູເດ້ເນີ້ຍ ກູໄດ້ເພິ່ນຄິດມາ. ມຶງຊິຢຽບເຈົ້າຂອງເຮັດຫຍັງ? ຄຽງນີ້. ເອົາລະ ອີເມວເຂົ້າແລ້ວນະຄັບຜົມ. ເຂົ້າແລ້ວ ໄດ້ຮັບການໂອນເງິນຮຽບຮ້ອຍ ເປັນທີ່ຮຽບຮ້ອຍນະຄັບ. ຈັກແສນ? 5 ນາທີ. 130,000. 130,000. 130,000 ເຢນ. 130,000 ເຢນ ເທົ່າກັບແສນເຢນ. ເອີ ແສນສາຫັດ. ເອີ ເຫັນຜູ້ໜຶ່ງມັນເອົາ ຈັກນາທີ ຈັກນາທີຫັ້ນ? 5 ນາທີ. 5 ນາທີເງິນເຂົ້າເດີພີ່ນ້ອງເດີ. ເຫັນຜູ້ໜຶ່ງມັນເອົາລົງຕິກຕັອກແໝ. ບາຍບາຍເດີ ບາຍບາຍ. ໂອ້ຍ ຫົວກູຄືລ້ານ.